ክርን ሰእዮብ። ሰላም ዐለይኩም ሐይሳም መተንሴት ክርን ሰእዮብ ዮም 22 ዲሰምበር ሰነት 2023 እግል ዮም ለዳለ አክባር እግል እቅረብልኩም ክሰልፍ ርእስ አክባር። አሜሪካ እግል አምን በሐር አልአሕመር መባደረት ነሲ። ኤረትርዪን ላጅኢን ጅቡቲ ዝሩፎም እት ልሰደድ ገይስ። ለዐቤ ርእስ አክባር ሰመ ጽንሐኩም ተፋሲል ልተላሌ እግልኩም። ፔንታጎን ምስል ለትፈናተ ድወል ዐለም እንዴ ገብአት፣ ለዲብ ጅኑብ በሐር አልአሕመር እብ ሑሲይን ገብእ ለሀለ እቅትጣፍ ወህጁም ዐስከሪ እግል ተህተህዲ መባደረት እግል ትንሰእ ክምሰልቱ ሻርሐት ህሌት። ወዚር ድፋዕ አሜሪካ ማሌ እተሉት በሕሬን እንዴ ገብአ ተቀደመዩ ሸሬሕ፣ እለ ምሽክለት አምን ስብግት ለህሌት ዛሂረት ሕሉል እግል ትርከብ፣ ዐመልየት አቅቢት አልእዝድሃር ለትበሀለት እብ ደረጀት ዐለም እግል ትትአሰስ ክምሰልቱ ሕቡር ሀላ። ሑሲይን እብ ጥዉር ሚሳይላት ወጠይራት ጠያር ለአለበን ስፍን ተጃረት ወሐርብ ናይ እስራኤል ወአሜሪካ ክምሰሉመ፣ ምስል እስራኤል ወአሜሪካ ለለትዓወነ ድወል ጥዉር ህጁማት ወዱ ክም ህለው፣ ወወዚር ድፋዕ አሜሪካ ተሐልፈት እትኔንመ ዲብ ክልኤ ሰፊነት ህጁም ጋብእ ክም ዐለ ሸርሐ። እሊ፣ ውዛረት ድፋዕ አሜሪካ ትብሉ ለህሌት ምን መባደረት ዐለም፣ እስወን ድወል ክምሰል ሸምል ምንመ ኢዋደሐት፣ ምስል አሜሪካ ለኢልትፋሀማ ብዕዳት ድወል፣ ድድ ናይ እለ ናይ አሜሪካ መባደረት ብዕደት ኸጥወት እግል ኢልንሰአ ወለመንጠቀት ስራዕ ድወል ዐለም እግል ኢትግባእ ፈርህት ህሌት። እብ ሰበብላ ትትርኤ ለህሌት ዛሂረት እቅትጣፍ ወህጁም እብሊ ኸጥ እሊ ለልትሐረከ ስፍን እንዴ ናቅሰ መጽአ ሰበት ህለየ፣ ለዝያድ 60 ምን ምእት ሐረከት ትጃረት ለትገብእ ዲቡ ኸጥ እት መደት ሐጫር እለ ዛሂረት እለ ርኢት እቱ ሰበት ህሌት፣ መሳልሐን ትምቱም ለሀላ ድቁባት ድወል፣ እግል እለ መንጠቀት እት ሐዳስ መርሐለት አምን ወመራቀበት እግል ለአትያ ክምሰል ቀድራ መሐልሊን እንዴ ሸርሖ ጻንሓም ቶም። ከጥ ጅኑብ በሐር አልአሕመር እት ብቆት ክሩይ ሰበት ሀለ፣ እብ እቅትሳድ ወዐስከርየት ለደቀበየ ድወል እስክ እለ ስፍን ሐርብ እንዴ አተየ ልዳለያ ክም ህለየ ወአምን በሐር አልአሕመር እት ሐዳስ መርሐለት እግል ኢልእቴ ልትፈራህ ክም ዐለ ቀደም እለ ሕቡራም ዐልነ። ውጁድ ናይ ከረ አሜሪካ፣ ፈረንሳ፣ ቻይና ወብዕዳት ድቁባት ድወል እትለ መንጠቀት ምን ወቅት እት ወቅት እንዴ ዘይድ መጽእ ክም ዐለ፣ ሐረከት ተጃረት ወቀዋዕድ ዐስከርየት እንዴ አሰሰያ ሀለዮተን ለአክድ ክም ዐለያ ወአዜ ህዬ ዝያድ ምስል እሊ ልትርኤ ለሀላ አሕዳስ ዝያድ ውጁደን እግል ለአክዳ ክም ቀድራ እንዴ ልትሐበር ጻንሕ ቱ። መሓግዝ ወመሻክል ናይላ ጅቡቲ ዲብ መዐስከር ላጂን ለነብሮ ለህለው ኤሪትርይን ላጂን ሕሉል እንዴ ኢረክብ እት ሰደት ገይስ ክም ሀላ ዔማታት ሐበረው። እብ ፍንቲት፣ እት መዐስከር ዐሊ ሐድሐ ለህለው ዝያድ 200 ኤሪትርይን ላጂን ክብድት መንበረት እንዴ ለሓልፎ ምን ሐረከት ምኑዓም ክም ህለው ዔማታት እንዴ ለሐብሮ ጻንሓም ቶም። እተ መዐስከር እግል ዝያድ 8 ሰነት ክብድት መንበረት ለሓልፎ ለህለው ክምሰል ለሓልፎ ለህለው ክም ለሸኩ ኤሪትርይን ላጅኢን፣ መስኡልየት ደሐኖም ለትራፌዕ ጀሀት እንዴ ሐግለው፣ እት ደማን ለቡ አማክን እግል ልግዐዞ ቃድራም ክም ህለው ወዲብ ጅቡቲ መናበረቶም እግል ኢልሳይሮ ሕርየት ሐረከት ክምሰል ከልአው ሸኩ። መፈወድየት ላጅኢን መነዘመት ምጅልስ ቅራን መሻክል ወመሓግዝ ናይለ ላጅኢን ሕሉል እግል ልርከብ ምና ለትጠለብ ትወዴ ክም ይህሌት፣ ሰብ ስልጠት ጅቡቲመ እግለ ላጅኢን ምን ክም መሳድር ሰዳይት ዐለም ሰበት ልርእዎም፣ ምን ጅቡቲ እስክ ብዕድ ድወል እግል ልሳፍሮ ለገብእ ጅህድ እግል ለሐባሉኩ ልትረአው። ምነ ላጅኢን እንዴ ሸኬ ወለሐብር ለትረከበ ህዬ፣ እብ አንፋር አምን ወመኻበራት ሕኩመት ጅቡቲ እንዴ ትቀጠፈ፣ ምክራዩ ክምሰል ትትቀዌ ልትሀደገ። እት ዓሲመት ናይለ ደውለት ወዲብ ብዕድ መናጥቅ እት ሰለስ መዐስከር ላጅኢን ለህለው ኤረትርዪን ሕድ ለመስል መሻክል ወመሓግዝ ክምሰል ቦም፣ ወዲብ ጅቡቲ እት አርበዕ መዐስከር ላጅኢን ዝያድ 950 ኤረትርዪን ላጅኢን ክም ህለው፣ ተቃሪር መፈወድየት ላጅኢን መነዘመት ምጅልስ ቅራን ለሐብር። ሓይሳም መተንስየት ክርን ሰእዮብ እግል ዮም ለዳለ አክባር ዲብ እለ ታምም ሀላ። ክርን ሰእዮብ። መርሐባ ብኩም ሓይሳም መተንስየት ክርን ሰእዮብ፣ ዐረሮት ንዳል ወመሰመሶት ሐንቴ ለትብል ርእስ ምን መውቀዕ አድማስ እግል ተርጀመት ለነስአናሁ ፍንቱይ መውዱዕ ዮም ሳብዓይ ክፋል እግል ንቀድም እግልኩም ቱ። እትሊ ሳብዓይ ክፋል አተላላይ ናይላ ለትዳፈዕ አው ለትዳፈዕ ሀውያትከ እተ ሌጠ እግል ተሓፍዝ ብከ ለልብል፣ ዲብ ሳድስ ክፋል ለታብዐናሁ ሀውየት ጀብሀት ወሸዕብየት ለከስስ እግል ንቀድም እግልኩም ቱ። ክርን ሰእዮብ። ብዝሓም አንፋር፣ ለእግል ጀብሀት እንዴ ጤመያ ሱዳን ለአታያ ሐርብ አድሕድ፣ እብለ ገበት ትግባእ ገበይ እግል ልብጠል ለዐለት እሉ ሐርብ ክልኦት ሑቱ ለልብል ፈሀም ቦም። ሐርብ አህልያ ባጥር ምን ገብእ፣ እስትዕማር አቶብያ ምን ኤረትርያ ወፋግረ ገብእ ለልብል ሰኣል ሀረሶት ምህም ቱ። ጀብሀት ሸዕብየት ህዬ ክልኢተን ክመ ናይ ሰብዓታት በዋበት አስመረ ባጽሓት ምን ገብአ፣ ፍንጌሀን ክላፍ ወትከለቀ። ክልኢተን ዲብ አፍገሮት ዴሽ አቶብያ ምንመ ወተዐወተያ፣ እተ ዶለን ሐርብ አድሕድ ወአንበተያ። ዲብ እለ፣ እኪት እንዴ ተምኔኮ ኢኮን ሐርብ አህልያ ወገብአ እብል ህሌኮ። እግልሚ፣ እግል ርሑ እኪት ልተምነ አለቡ። ለአዋይን ላኪን ክምሰልሁ ቱ። ክልኢቶም ተናዚም ጀብሀት ወሸዕብየት ለትደፈዐ ወልትደፈዕ እበ ኢከስስ፣ ለዎሮት እግለ ካልኣይ እንዴ አብዳ እግል ልንበር ሰበት ለሐዜ፣ ለሐርብ ኩሉ ርእሱ ኢተርፋ። እትለ ገብአ ልግበእ ሐርብ አድሕድ ለከስስ ተሕሊል እለ ዛሂረት እለ ክምሰል ኢትተርፍ እግል ተአምር ህሌት እለ። ነፍስነ ንሰአል፣ እግልሚ ተ ሐርብ አህልያ እግል ልብጠር ኢቀድረ? ክልኦት ለተንዚም ህዬ፣ እግልሚ ቱ እንዴ አተሐደው ዲብ ሕድ እግል ልትሓበሮ ለኢቀድረው? ለሰበብ ዋድሕ ቱ። ለዎሮት ሀውየት ናይለ ካልኣይ እንዴ ኢሰመመ አው እብ ተማም እንዴ ኢሐቀቀያ፣ ክምሰል ኢልትሓበር አድሕድ ሰበት አመረው ቱ። እግል መሰል፣ ጀብሀት ሰልፍ ምስል ሸዕብየት እግል ትትሓበር ንየት ዐለት እለ። ሰበቡ ህዬ፣ ሸዕብየት እተ መደት ለሀ ሕድት ሰበት ዐለት፣ ሀውየታ እት ሀውየት ጀብሀት እግል ትትበደል ቀላል መስሎም ዐለት። ሐር ላኪን፣ ሸዕብየት እት በዜሕ ወትደቀብ ክምሰል መጸት፣ ጀብሀት መትሓባር ምስል ሸዕብየት ክምሰል ኢናፍዐ ተአከደት። ሸዕብየትመ ለናይ ውሕደት አው መትሓባር ምስል ጀብሀት ምን አወላ ክምሰል ኢትከበተቱ እሙር ቱ። ክልኦት ለተንዚም፣ ክል ዎሮት ከሀውየቱ እት ሕርየት ኤረትርያ እግል ለአሽቄ ንየት ዐለት እሉ። እለ እግል ትግባእ ሐቆ ገብአት፣ ለዎሮት እግለ ካልኣይ እግል ልብልዑ ወልሓቁቁ ቡ። ክልኢቶም ተናዚም፣ እት ሕርየት ኤረትርያ እግል ለአሽቅዋ ለሐዙ ለዐለው ህውየት፣ ምስለ ናይ አማን ህውየት ሸዐብ ኤረትርያ ወለ ሐቴ ዕላቀት አለበ። ሰበት እላ፣ ክልኦት ለተንዚም ጀብሀት ወሸዕብየት፣ ክል ምኖም ከእግል ሀውየቱ ዲበ ለሓፍዝ ለገብአ ጅህድ፣ እብ ዐውል ሐቴ ሀውየት ሌጠ እንዴ ኢገብእ፣ እብ ዐውል ሀውየት ሸዐብ ኤረትርያ እንዴ ልተልሀው እግል አኩዳ ሐዘው። እትሊ ወቅት እሊ ብዝሓም መኢደት ጀብሀት ሸዕብየት ምስል ወያኔ እንዴ ተዓወነቱ ጀብሀት አብዴት ልብሎ። እሊ ላኪን ሐርብ አህልያ ዶል እንርኤ ምን ካጢ ፈሀም ለትበገሳቱ። እት ሐርብ አድሕድ እት ለገብአት ልግበእ አካን ወወቅት ለዎሮት እግለ ካልኣይ እግል ለአብዴ ሌጠ ብጉስ ዐላ። ኩሉ ለእሉ ጀረብካ ሰበት ፈሽላ ወሰበት ኢተዐወትካ፣ ምን ጀሪመት በሪእ ኢትገብእኒ። እግል መሰል፣ ሐቆ እንስሓብ ሰነት 1978 ለሳደፈ ዝሩፍ ምን እንርኤ፣ ለመስአለት ዝያድ ወዴሕ እግልና። ሐቆ እንስሓብ እተ ተለያ ክልኤ ሰነት፣ ጀብሀት ምስል ዴሽ ኢትዮጵያ እግል ልትሀደግ ለቀድር ዐባዩ ሕሩባት ኢወዴትኒ። እሊ ህዬ፣ ሸዕብየት እግል ትብዴ እንዴ ትቤ ለነስአተ እስትራተጅየት ኸጢረት ዐለት። ሐቆ እንስሓብ ሰነት 1978፣ እስትራተጅየት ኢትዮጵያ መረ ቀላል ዐለት። ሰልፍ፣ ሸዕብየት እንዴ አብዴት ለተርፈው ኖሶም በዱ ትብል ዐለት። ሸዕብየት፣ ጀብሀት ወያኔ እለ እስትራትጅየት እላ ሰኒ ፍህማመ ዐለያ። ጀብሀት፣ ምስል ዴሽ ኢትዮጵያ ለገብአ ልግበእ ሐርብ ሐቆ ኢትወዴ፣ እብ ሰላም እግል ትጽናሕ ክምሰል ቀድር እክድት ዐለት። ሀለዮት ጀብሀት ምስል ሀለዮት ሸዕብየት ለአትጻበጠ ክምሰልቱ እሙር ቱ። ቅያደት ጀብሀት ህዬ እለ ሰኒ አምራመ ዐለው። ላኪን፣ በደ ሸዕብየት ምን አፍገሮት እስትዕማር አቶብየ ዝያድ ጣልባመ ሰበት ዐለው፣ ሌጣቱ እለ እስትረቲጅየት እለ ለትነፈዐው። ሰበት እለ፣ ጀብሀት እትለን ክልኤ ሰነት እት ሒለተ እንዴ ሓፈዘት፣ ወለ ዲብ ሸዕብየትመ ምን ገብእ ጠልገት እንዴ ኢተአፈግር፣ ኖስ ኖሳት ሐርብ አድሕድ አትየት ዐለት። አቶብያ፣ ሸዕብየት እግል ትአብዴ እበ አትጋየሰቱ ሕሩባት፣ ጀብሀት አዚም ሰበት ሐሬት፣ እተ ተለየ ሰኖታት እብ ቀሊል ልትርኤ ይዐላ። ሸዕብየትመ በኪተት ኢኮን፣ ወቅት ወአካን መናስበት ሌጠ ተሐዜ ዐለት። አፍነዮት አድሕድ ክም ሓጀት ቀላል እንዴ ትረአ፣ ብዝሓም መዋጥኒን እብ በራአት ሸዕብየት ምስል ወያኔ በህለት ቅዋት ካርጅ እንዴ ገብአት፣ ምስል ጀብሀት እግል ጀብሀት ለወዴቱ ሐርብ መትከበቶቱ አበው። እትለ ላኪን ለኢፋሆመ መሰለት ህሌት። ጀብሀትመ ሙባሽር ምን ኢገብእ፣ ሸዕብየት እግል ትአብዴ ቅዋት ካርጅ በህለት ዴሽ አቶብያ ንፍዕት ዐለት። ወያኔ፣ ለእብ ዴሽ አቶብያ እስክ ሸዕብየት እትጅህት ለዐለት እስትራትጅየት ሰኒ ፈህመተ ዐለት። እሊ ህዬ፣ ሸዕብየት በዴት ምን ገብእ ሀለዮት ወያኔመ እት በክት ክምቱ ፍህመተ ዐለት። ሰበት እላ፣ ወያኔ ምስል ሸዕብየት እንዴ ገብአት ድድ ጀብሀት ለወዴቱ ሐርብ እግል ሀለዮተ ለወዴቱ ቱ። ምን ሐርብ አድሕድ ለእንፍህመ ህሌት ምን ገብእ፣ ጀብሀት ወሸዕብየት ክል ምነን ከእግል ሀውየተ አውለውየት እንዴ ሀበት ከድም ክም ዐለት ንትአከድ። ክል ምነን ከለ ሀውየተ ምስል ሀውየት ሸዕብ ኤረትርያ ወለ ሐቴ ዕላቀት ይዐለት እላ። ጀብሀት ሌጠ ምን እነሲ፣ ሸዕብየት ሐቆ በዴት፣ ምን ዴሽ አቶብያ ለመጽአ ህጁም በነ ክምሰል ኢትቀድሩ ሰኒ ወአማን አምረት ዐለት። ላኪን፣ ንየተ እት በደ ሸዕብየት ሰበት ዜደት፣ እንትሓር ትወዴ ክም ህሌት አምረት እት እንተ፣ እለ ገበይ እለ ሌጠ ሐሬት። ኬረን ሰእዮብ። ሓይሳም መተንሴት ክርን ሰእዮብ። ዐረሮት ንዳል ወምሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ለነስአናሁ ፍንቱይ መውዱዕ፣ ሳብዓይ ክፋል ዲብለ ታምም ሀላ። ሳምናይ ክፋል ከትመጽእ ሳምን እግል ልትቀደም እግልኩም ቱ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየትና። ዮም ጋሻይ እቡ ማጽእኩም ህሌኮ። ጋሻይና ሙናድል ወፈናን ንጉሰ መንሰዓይ ቱ። በርናምጅነ ዮም ካስ ቱ ሰብ መባዲእ ለልብል ቱ። ሰብ መባዲእ፣ መብደእ ህዬ፣ አቡነ ንጉሴ መንሰዓይ እግል ልፍሀመነ ዝያደ መብደእ በህለት እብ ትግርኛ እግል ልትሃጌና ተ። ጠብዐን ንጉሴ መብደእ በህለት መትከል። ፈሰብ መባዲእ እንዴ ቤነ እግል ንትሃጌ ቱ ዮም። መብደእ ጠብዐን ክመ ለነአምሩ ወአው ህዬ ብዝያደት ተፍሲር ዕልሚ ዲቡ እግል ንትሃጌ ኢኮኒ፣ ሕነ ተፍሲር ናይ መብደእ እብ ተጃርብ ለነአምሩ። መብደእ አፍካርከ ለትበነ ዲቡ አሳስ ቱ። አሳስ ለአለቡ ህዬ ብነ አጊድ ክምሰል ፈርስ እሙር ቱ። ፈሰብ መባዲእ ዮም ዲቦም እግል ንትሃጌ ቱ። ኦሮ ምነ ሰበ መባዲእ ዲብ እለ ሸህር እሊ ሸህር 12 ዮም 7 ሸህር 12 ዲብ አልማንያ እብ ሓድስ አስተሽሀዳ። ፈእዮብ ሀይለ አመት አለበ ሰአናሁ ጌሰ ምኒነ፣ ፈዲቡ እግል ንትሃጌ ቱ። ፈአወለን ንጉሰ መንሰዓይ ምስሉ እግል ነትአምረኩም ቱ። መርሐብ ብከ ንጉሰ መንሰዓይ፣ ፈናን ንጉሴ። እስኪ ንጉሴ መን እዩ? ቅድም መን ቱ ንጉሴ? ያኒ ብነፍስከ ተአምረነ ንጉሴ። ጽቡቅ። ንጉሴ ማለት ከምቲ ክበሃል ዝጸንሐ መንሰዓይ እየ። ስለዚ ነዚ ቃል መጠየቕ ክትገብሩለይ ፍቓደኛታት ምዃንኩም ብዙሕ ከመስግነኩም እደሊ። ብዝተረፈ ከምዚ ዝተባህለ ኣብዚ ቅንያት እዚ እዮብ ሃይለ ሓደ ካብ ተጋደልቲ ተጋድሎ ሓርነት ኤርትራ፣ ብፍላይ ከኣ ኣባል ክፍሊ ሙዚቃ ብሃንደበት ዓሪፉ ኣሎ። ስለዚ ንእዮብ መንግስተ ሰማይ ከዋርሶ፣ ንስድራ ቤት ከኣ ጽንዓት ክህቦም እናተመኔኹ፣ እዮብ ናይ ብሓቂ ትሕትናን ኣኽብሮትን ዝመልኦ ተጋዳላይ ምንባሩ ክገልጽ እደሊ። ምኽንያቱ እዮብን ኣነን ካብ 76 ብሓደ ተቓሊስና፣ ምሉእ ግዜኡ ከኣ ክሳብ መጨረሻ ካብ ሜዳ ዝወጻእናሉ፣ ጽቡቕ ክሓስብን ጽቡቕ ክሰርሕን ምስ ሰብ ብምርድዳእ ክጓዓዝን ዝተዋህቦ ሓላፍነት ብግቡእ ከማልእን እየ ዝፈልጦ። ተማም። ንጉሴ ሀይለ መንሰዓይ፣ ብክሱስ እዮብ ለተሃጌካሁ። እስኪ መጀመርያ ከማን አላልዮም፣ ንጉሴ ሀይለ መንሰዓይ፣ አበይ ተወሊድካ፣ አያ ካን ወለድካ፣ ወዲብ አያ ካነት ዐቤከ፣ ዩምክን ዝያደት እንተ ፈናን እንተ። ትፈደል። ንጉሴ ሀይለ መንሰዓይ ማለት ኣብ መንሳዕ ቤት ሻሕቀን እየ ተወሊደ። ትውልደይ መንሰዓይ ማለት እዩ፣ ከምቲ ኩሉ ግዜ ሰብ ዝብሎ። ስለዚ እዮብ ከምቲ ክብሎ ዝጸናሕኩ፣ ብምንም ዓይነት ነቐፌታ ክተቕርበሉ ዘይትከኣል፣ ብኩሉ ነገር ጽቡቕ ጥራሕ ዝሓስብን ዝምነን ተጋዳላይ ምንባሩ ክገልጽ እፈቱ። ተማም። ዲብ አየ ካነት ተአመርኩም አወል ዲብ ሜዳን? እዮብ መዓስ እዩ ተሰሊፉ? እዮብ 80 70 ገሌ? 76። ናም። 76 ተሰሊፉ። ኣብዚ ግዜ እዚ ኣብ ርብዳ ኔርና። ከምቲ ዝበሃል ክሳብ 7500 ተጋዳላይ ነይሩ ይበሃል ኣብ ርብዳ። ኣብዚ ግዜ እዚ ኸኣ እዮብ ምስ ክፍሊ ሙዚቃ ዝተላለየሉን ምስ ክፍሊ ሙዚቃ ክሰርሕ ዝጀመረሉን እዩ ነይሩ። ተማም። እብ ርብዳ፣ 76፣ ህቱ 76 ፈግረ ጀብሀት። 76 ወጽአ። ተማም። ወ76። ተማም። ተዕሊም ምስል ተዐለምኩም ወላ ህቱ አወል፣ ዲብ ጄሽ ዐለ ሓይሊታት ወምኑ ንሱ መጽአኩም? ናብ ሓይልታት እዩ ነይሩ። ኣነ ኸኣ ናብ ክፍልታት እየ ነይረ። ካብ ክፍልታት እውን ኣብ ፖለቲካዊ ቤት ጽሕፈት እዩ ነይሩ እቲ ናተይ መደብ። ተማም። እዮብ፣ አዜ፣ ዲብ ክፍሊ ናይ በህሊ መጽአኩም፣ ክፍል በህሊ። ሙዚቀት ለአምር ዐለ ወለ እንቱም ዐለምኩሙ? ህቱ ትከፎ ዐለ፣ ዲብ ግጥሚ ለሐለ ዐለ ወለ ሽዕር ቱ ወለ ሙዚቀንያ ቱ ለዐለ? ያ፣ እዮብ ሙዚቃ ኣብ ሜዳ ቅድሚ ምውጽኡ እዩ ሙዚቃ ተማሂሩ። ብልምዲ ተማሂሩ ሙዚቃ። ንፉዕ ደራፋይ እውን ነይሩ ክብሎ ክእል ማለት እዩ። ተማም። ኦኬ። ይምክን ዝያደ ከም ምስል ሸቀየኩም? ክንደይ ግዜ ብሓንሳብ? ካብ 76 ክሳብ ሱዳን ዝኣተወትሉ ጀብሃ ብሓደ ሰሪሕና። ወዲብ ሱዳን ምስል ዐልኩም? ሱዳን ሐቆሁ አየ ገይስኩም? ሱዳን በበይንና ኢና ነይርና። ተማም። ተማም ፈናን ንጉሴ። እስኪ ዲብ ሜዳን እዮብ፣ ኣብ ሜዳ ያኒ ማለት እቲ ክፍሊ ባህሊ፣ ለሐለ ዐለ፣ ግጥሚ ያኒ ለአምር ዐለ እንተ ትከትብ እግል ዐልካ ወህቱ ለሐለ ወለ ህቱመ ከትብ ዐለ? ኣብ ስራሕ ምስ ኣቶና፣ ምስ እዮብ ንሱ ደራፋይ እዩ ነይሩ፣ ኣነ ኸኣ ደራሳይ እየ ማለት እዩ። ስለዚ ኣነ ግጥሚ ጽሕፈሉ ነይረ፣ ንሱ ኸኣ ዜማ ገይሩ የቕርቦ ነይሩ። ህቱ ኖሱ ለሐሊ ወለ አዳም ብዕድ ለሐሊ ሐላ? ባዕሉ እሱ ህቱ ኖሱ፣ ይደርፍ። አይወ፣ እሱ ህቱ ኖሱ። ይደርፍ። ህቱ ኖሱ። ተማም። ህቱ፣ ያኒ፣ ሱዳን እንዴ ተአቱ አክል፣ ያኒ፣ ከም ሰነት ወደየኩም ምስል እዮብ? 6 ዓመት ጌርና ብሓደ። አይወ። ተማም። ሱዳን አተየኩም? ሱዳን አቲና። አይወ። ህቱ ከፎ ዐለ ሱዳን ሐቆ አተ፣ ጀብሀት፣ ተጋደልቲ ብዙሓት ነይሮም፣ ጀብሀብቱ ምእታው ናይ ሱዳን ኣይተቀበልዋን ነይሮም። መረ ስምዒት ናይ እዮብ ከመይ ነይሩ ብቲ እዋን እቲ፣ ቁሩብተይ፣ ያኒ ተዘክሮ ገለ? እዮብ ሱዳን ምስ ኣቶና እውን ተጋዳላይ እዩ ነይሩ ክብሎ ክእል። ምኽንያቱ ከምቲ ኣነ ብቐረባ ዝዕዘቦ ዝነበርኩ፣ ኣብ ሱዳን ምስ ኣቶና ኣብ እቲ ሰብ ኣብ ሰሰብካ ምድላይ ተኣትዩ፣ ጸግዒ ነበረናን። እዮብ ኣዝማድ ነይሮሞ፣ እቶም ኣዝማዱ ምስ ኣተወ ሓገዝ ገንዘብ ገይሮምሉ ንእሽቶይ እንዳ ሻሂ ከፊቱ። ግን እዛ እንዳ ሻሂ እዚኣ መግለጺት ናይ እዮብ እያ ክትከውን ትኽእል ነይራ። ምኽንያቱ ንሱ እንዳ ሻሂ ገይሩ ብዙሕ ተጋዳላይ ግን መጸግዒ ዘይብሉ ኣብ ከሰላ ኮለል ይብል ስለ ዝነበረ፣ ንሱ ኣብዚ እዋን እዚ ኣብ ከሰላ ኣብ ዝነበርናሉ ግዜ እንዳ ሻሂ ከፊቱ፣ ካብኡ ነቶም መጸግዒ ዘይብሎም ተጋደልቲ ኣብ መዓልቲ 10 ሸሓን ፉል ነቶም ሓገዝ ዘድልዮም መዲቡሎም ይሕግዝ ነይሩ እዮብ ሃይለ። በዚ ምኽንያት እዚ ኸኣ ኢና ለጋስ እዩ ነይሩ፣ ለዋህ እዩ ነይሩ፣ ማለት ምርድዳእ ዝፈቱ ዓይነት ሰብ እዩ ነይሩ ሓጺሩ። ተማም። እሊ ዲብ አየ ቱ፣ እሊ ዲብ ከሰላ ቱ። ኣብ ከሰላ እወ። ጠይብ፣ ለወቅት ለሀ፣ ያኒ፣ ተጋደልቲ መጸግዒ ዘይብሎም 10 ሸሕኒ ንመዓልቲ። እወ። ንመዓልቲ 10 ሸሕኒ፣ ያኒ፣ ብሓንሳብ መጺኦም ሓደ ግዜ ይምገቡ ነይሮም፣ ከምዚ ናይ መዓስከር ወላ በበይኖም? ከመይ እቲ? በብዝመጽዎ እዩ። በብዝመጽዎ። እወ፣ በብዝመጽዎ ይፈልጥ እዩ እሱ፣ እቶም ሓገዝ ዘድልዮም ዝፈልጦም ስለ ዝኾነ። ንሶም እውን ንእዮብ ስለ ዝፈልጡ ኣብኡ እመጹ ከም ዝነበሩ ኩሉ ሰብ እዩ ዝፈልጥ። ተማም። ክልኤ ወደ ዲብ ከሰላ እለ ወቅት ለከም ሰነት ወደ ትዘከር? ያ፣ ክንደይ ከም ዝገበረ እኳ ኣይፈልጦን። ጀርመን ሐር እንቱም ዲብ ጀርመን ራከብኩም ወላ ዲብ ሱዳን ምኩም ምስል ነበርኩም ከርቱም? ኣብ ሱዳን ምስ ኣቶና፣ ኣነ ንሕክምና ንካይሮ ከይደ፣ እዮብ ግን ኣብኡ እዩ ተሪፉ። ኣብኡ ኸኣ ቀጺሉ ምስ ክፍሊ ባህሊ ኣብ ካርቱም፣ ኣብ ከሰላ እባ ክፍሊ ባህሊ ቆይማ ነይራ። እንደገና ኣቑሞሞ ነቲ ክፍሊ ባህሊ። እዮብ ከኣ ሓደ ካብቶም ናይ ክፍሊ ባህሊ ኣባላት ኣባል። እወ፣ እዩ ነይሩ ሽዑ ግዜ እውን። አልማንያ ምን ዶል መጽአ? ጀርመን ትዘከር? እቲ ዓመት ልክዕ ኣይዝክሮን እየ። ግን ኣብዚ ፌስቲቫል ኣብ ዝገብረሉ ዝነበርና ግዜ እዩ ኣብቲ መጨረሻ እዋን መጽኡ። ተማም። ዲብ አልማንያ ከፎ ዐለ ሐር፣ አዳም ብዙሕ ፈተዩ። አነ ዶል ረአይኩ አዳም ብዙሕ በክዩ ዐለ። እዮብ ዲበለ፣ ያኒ፣ ያዕላኒ አልማንያ እስኪ ዲቦ ከፎ ምስል ዝምድና ናቱ፣ ምስ ሰብ ከመይ ነይሩ? እዮብ ኣብ ሓበሬታ ኩሉ ግዜ እዮብ ጠባዩ ጥዑም እዩ ነይሩ። ምስ ሰብ ተረዳዳኣይ፣ ቂምታ ዘይፈቱ፣ ብጣዕሚ ጸባዩ ጽቡቕ ጠባይ ካብ ዝበሃል ሓደ እዩ እዮብ ሃይለ። ጠይብ፣ ኤረትርየ ጌሰ ምን መጽአ፣ ዐድ ኬን ጌሰ ወላ ሰበብ ስያሰት አበዮም፣ ያኒ ጀብሀት ተሕሪር፣ ጀብሀት ተሕሪር ዲበ እንዴ ልብል ሞተ? እወ፣ ኣብ ሓደ ኣይከደን። ዋላ ድሕሪ እቲ ሱዳን ምእታውና እውን ጀብሃዊ እዩ ነይሩ ብመርገጽ፣ ብእምነት፣ ብኹሉ። ዲብ እሊ ፌስቲቫል እንደ ሀለ ናይ ጀብሀት ተሕሪር፣ እስኪ ምን ሕላዩ ትዘከር፣ ምን ለሐሌ ዐለ ተአምሩ ሕላዩ? እንተ ለከተብካሁ መሰለን፣ ሽዕር? እወ፣ ኣነ ዝገበርኩሉ ግጥምታት ብዙሕ እዩ። ሓንቲ ንኣብነት፣ ነዛ ተፈታዊት ሃገረይ ኤርትራ። ተፈታዊት ሃገረይ ኤርትራ። አሃ፣ ብዕድ ትትዘከር ሽወየ ወለ ንሕለፈ? ናይ ተማም፣ ምሽክለት ኢኮ ሐሬታ፣ ንሕነ ንፈቅዱ፣ ለሕላይ እንተ ከማን ረቢ ሰሐት ወዓፍየት ለሀበከ። ዮም አወል ሐየት ምነ ዘመንከ፣ ብዙሕ ዘመንከ ወዘመን ናይ ዓፍየትከ እንደ ነስአከ ተህይበና ቱ ለህሌከ ዘመን፣ አወል ሐየት አልፍ ሽኩር እግል ኒበለከ እንፈቴ። ዲብ እዮብ ለንትሃገዩ ብዙሕ ቱ ለህለ ወብዙሕ ወኢልትከለስኒ። እትሊ ዲብ እለ አልማንየ ሕነ አመርናሁ፣ ወእዮብ ሙናድል ሳብት በዐል መባጥር፣ በዐል ኤማን፣ ዲብ እለ ሰውረት ወጀብሀት ካሰተን ዲብ መረ ዋሕድ፣ ያኒ በዐል መብደእ ቱ ኢልትቀየር። እስኪ፣ ንእዮብ፣ ካብተን ትፈልጦ ማሕበራውነት ኣብዚ ህዝቢ፣ አኼባታት ድዩ፣ ከመይ ይሳተፍ ነይሩ? ሰለማዊ ሰልፊ ከመይ ይሳተፍ ነይሩ? ኩሉ እዚ ቁሩብተይ ሓበሬተ እንተለከ። እወ፣ እዮብ ዋላ ኣብ ስደት ምስ መጻእና እውን ብኹሉ ነገሩ ተጋዳላይ እዩ ነይሩ። ጠባዩ፣ ኣተሓሳስብኡ ናይ ብሓቂ ሓላይ ናይ ህዝቢ፣ ሓላይ ናይ መቃልስቱ እዩ ነይሩ። ተማም። ተማም፣ ሓይሳም መተንሴትና ዲብ ምግብ አጥራም ዐልነ ሽወየ፣ ጠብዓን ዝሩፍ ናይ ሑነ ወአቡነ ሙቃትል ፈናን ንጉሴ ዲብ ዝሩፍ ለሰሐቱ እበ ሽወየ ብጥር ብጥር፣ ያኒ ደነ ዓርፍት ንትሃገ ህሌነ። ፈእቡቱ ፈባጥራም ዐልነ። አዜ፣ ንጉሴ፣ እስኪ ሕላይ ዐለ እዮብ ለሐለዩ። ጠብዓን እስኪ ይምክን ሰነት ናዩ ግድ ተስእለኒቱ፣ መዓስ ከም ዝተደርፈ ገለ እንተ ለከተብካሁ። ሐቴ እስኪ ምና ልትዘከረ ናይ ውግእ መኸቴ ትብል። እለ ሰነት ከም ዐለት? ክንደይ ዓመት ምህረት እዚ ናይ ሐዘ? ውግእ ሓድሕድ ግዜ እዩ። እቲ ምኽንያት እስኪ፣ ምን ሰበብ ሐሌካ? እግልሚ፣ ምን ሰበብ? እዚ መግለጺ ዘድልዮ እዩ ናይ ብሓቂ። ኣብ ክፍሊ ሙዚቃ ንሕና 76፣ ይቕሬታ፣ 76 ክፍሊ ሙዚቃ እንደገና ምዘሐደስናያ፣ ኣብ ውሽጢ እቲ ክፍሊ ሙዚቃ ሓደ ስምምዕ ጌርና ንሓድሕድና ማለት እዩ። ስምምዕና ኸ እንታይ እዩ ዝብል? እቲ እነቕርቦ ደርፍታት ወይ ሙዚቃ ንናይ ኢትዮጵያ፣ ንናይ ሶማል፣ ንናይ ሱዳን፣ ንናይ የመን፣ ማለት ናይተን ጎረባብትና ሃገራት ቅዳሕ ዝመስል ክኸውን ከም ዘይብሉ፣ እንታይ ደኣ እታ ሓንቲ ቅኒት መጀመርያ ትውቃዕ ክትሰምዕ ከለኻ ናይ ጀብሃ ሙዚቃ ምዃኑ ዘፍልጥ ጣዕሚ ክህልዎ ኣለዎ ዝብል ነይሩ ማለት እዩ። ስለዚ በዚ ክሳብ 81 ዓመተ ምህረት በዚ ስምምዕ እዚ ሰሪሕና። ንሓደ ውድብ ከይነቐፍና፣ ንሓደ ውድብ ከየናሾና፣ ብኣኽብሮት ምስቶም ካልኦት ውድባት ሰሪሕና ማለት እዩ። ድሕሪኡ ውግእ ሓድሕድ መጽዩ። ውግእ ሓድሕድ ዝመጸ ግን ነቲ ቅድም ዝገበርናዮ ስምምዕ ከነፍርስ ተገዲድና። በዚ ምኽንያት እዚ ሻዕብያ ንኸርከበት መጺኦም፣ ንሕና ኣብ ባርካ እንከለና፣ ውግእ ሓድሕድ ክካየድ እዩ ግን ዝብል ትጽቢት ኣይነበረናን። ሃንደበት ውግእ ምስ ተጀመረ ግን፣ ጽፍዒት እዩ ፈውሳ ዝብል ግጥሚ ኣቕሪብና ማለት እዩ። ኣሉታዊ ምዕራፍ ኣብ ታሪኽ ትግራይ ዝብል ኣቕሪብና ማለት እዩ። ሻራ ግንባር ኮንካ ናይ ወያነ ምዝራይ ኣሉታዊ ምዕራፍ ኣብ ታሪኽ ትግራይ ዝብል እውን ንኡ ዝመሳሰልን ደርፍታት ኣቕሪብና። ተማም። እሊ ሕላይ አዜ እዮብ ቱ ለሐለዩ እንተ ከተብከ። አይወ፣ አይወ። እዮብ፣ አይወ፣ እዮብ አዜ ለሐለዩ ለሕላይ እሊ ግሩም ሐለዩ፣ መረ እንተ ግሩም አለ ሰምዔከ፣ ያኒ እቲ ጽቡቅ እቲ ድምጺ ቀራርባ፣ ከመይ ተሰምዔከ ኣብቲ እዋን እቲ፣ ያኒ እቲ ናትከ ግጥሚ እዮብ ከቅርቦ እንከሎ? እወ፣ እዚ ኩሉ ዘይኮነ፣ ዳርጋ ዝበዝሕ ኣነ ንእዮብ ሂበዮ። እዮብ ከኣ ከምቲ ኣነ ዝጽበዮ ጥራሕ ዘይኮነ፣ ካብኡ ንላዕሊ ኣመቓቒሩን ኣሕፊሱን ኣቕሪብዎ ክብል እኽእል ማለት እዩ። ኣነ ንእዮብ ግጥሚ ክህቦ እንከለኹ፣ ብጣዕሚ እየ ዘድንቖ ነይረ ኣብቲ ኣቀራርብኡ። ንኣብነት፣ ኣብዚ ክገልጾ ዝደሊ፣ ያ። ኦኬ፣ እቲ ስምዒት ከቅርቦ እንከሎ፣ እዮብ ነቲ ጽቡቕ ስምዒት ንስኻ ሕጂ ትንእዶ ኢኻ ዘለኻ። እዚ እንታይ ይመስለካ ነይሩ? ጀብሃዊ ስምዒት እዩ ነይሩ ክትብሎ ትኽእል ኢኻ ኣብቲ እዋን እቲ ኣብ እዮብ ዝነበረ? ጀብሃዊ ስምዒት እኳ ክብል ኣይክእልን። ሃገራዊ ስምዒት እዩ ነይሩ። ሃገራዊ ስምዒት ግን ኣብ ጀብሃ ኮይኑ ይደርፎ ነይሩ እሱ። ሕጂ እዮብ ክሳብ እዛ ሰዓት እዚኣ፣ ክሳብ ዕለተ መስዋእቱ ሃገረይ ይብል ነይሩ። ግን ጀብሀ ከብ ሐሳብ ከብ ስምዒተይ ወጸትነ ኢለ። እዚ ብመትከል ኢኻ ትገልጾ ወላ ብኸመይ ኢኻ ትገልጾ ንስኻ? ሕጂ ንሕና ሰብ መትከል፣ ሰብ መብደእ እንደ ቤናቱ ለበርናምጅና ህለ። እዮብ ለመብደእ ናዩ ከፎ ዐለ፣ መትከሉ። እስኪ መትከል፣ መትከል እዩ፣ መትከል። ንኣብነት እዮብ ካብቲ ዘቕረቦ ደርፍታት መን እዩ ብጻየይ? ተማም። እዘ ያኒ እሊ ሕላየት ተ? እዮብ ሃይለ መትከላዊ ተቓላሳይ ነይሩ ክብል እደፍር። ነዚ ከረጋግጸለይ ዝኽእል ከኣ፣ ካብቲ ዘቕረብናዮ መዛሙር ሓንቲ፣ መን እዩ ብጻየይ ብመትከል ዝምራሕ፣ መንከ መቋርስተይ ንግዚኡ ጥራሕ ትብል ደርፊ ከም ዝነበረት ትገልጽ እፈቱ። ያ ሰላም። ወላሂ ያኺ፣ እዮብ፣ ንሕነ ምን አመርናሁ፣ ሕነ ዲብ ንዳል ኢነአምሩኒ፣ ሕነ እዮብ ዲብ እሊ ልጁእ አመርናሁ። እዮብ ሌጠ እንዴ ገብእ፣ እዮብ ብዙሓም ሙቃትሊን ዲብ ሰውረት ኤሪትርያ ለዐለው ብዓም ወዲብ ጀብሀት ተሕሪር ብኻስ፣ መብደኦም አስክ አዜ ቅዩራም ኢኮኒ፣ አስክ አዜ ነቅ ብህላም ኢኮኒ፣ አስክ አዜ እብለ አካነት እለ እግል ጀለ ኤረትርያ እግል ዲሞቅራጥየት ወእግል ዐዳለት እንዴ ቤለው ናድሎ ለህለው፣ እግል ኩሎም አወለን ሰላምታነ ትብጽሖም፣ ወእግል እዮብ ህዬ ያኒ ረሕመት ንተምነ እግሉ፣ ወእዮብ እግል ኩሉ፣ እግል ኩለነ ያኒ አዝየት ቱ ለዐለ። ያኒ ኩለነ ተአዜነ ምኑ፣ አመት አለበ ሞተ፣ ወዲብ እለ አካነት እለ ህዬ እግል ፈናን ንጉሴ መንሰዓይ ከማን እምብሉ፣ ያኒ እኪት እዮብ ምን ኩልነ ጌሰ እምብሉ፣ ወሹክረን ጀዚለን እምብሉ እግል ፈናን ንጉሴ፣ ዓፍየቱ ዲብ ሓለት እለ ዝሩፉ ተዕባኒን ደለት ናይ ዓፍየት ተሐመሌነ ወእሊ ኩሉ ተሃገ እግልነ። ሹክረን እግል ኒበሉ እንፈቴ። ወሓይሳም መተንስየትነ፣ በርናምጅነ ዲብ እሊ ክሉ ሳምሌነ ዮም ናይ ሰብ መብዳእ ለልብል ወምስል ፈናን ንጉሴ መንሰዓይ እንሻአላ ዲብ ታሪክ ሐያቱ ካሰ ወዲብ ሕላዩ ወዲብ ሽዕር ናዩ ወዲብ መሲረት ንዳሉ ዐመል ሓሪት በርናምጅ እግል ለህለ እግልናቱ። ወሰላሙ ዐለይኩም ወረሕመቱላሂ ወበረካቱ። ሓይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ፔንታጎን ምስል ለትፈናተየ ድወል ዐለም እንዴ ገብአት፣ ለዲብ ጅኑብ በሐር አልአሕመር እብ ሑሲን ገብእ ለሀለ እቅትጣፍ ወህጁም ዐስከሪ እግል ተህተህዲ መባደረት እግል ትንሰእ ክምሰልቱ ሻርሐት ህሌት። ወዚር ድፋዕ አሜሪካ ማሌ እተሉት በሕሬን እንዴ ገብአ ተቀደም ሸሬሕ፣ እለ ምሽክለት አምን ስብብት ለህሌት ዛሂረት ሕሉል እግል ትርከብ፣ ዐመልየት አቅቢት አልእዝድሃር ለትበሀለት እብ ደረጀት ዐለም እግል ትትአሰስ ክምሰልቱ ሕቡር ሀላ። ሑሲይን እብ ጥውር ሚሳይላት ወጠይራት ጠያር ለአለበን ስፍን ተጃረት ወሐርብ ናይ እስራኤል ወአሜሪካ ክምሰሉመ፣ ምስል እስራኤል ወአሜሪካ ለለትዓወነ ድወል ጥውር ህጁማት ወዱ ክም ህለው፣ ወወዚር ድፋዕ አሜሪካ እተ ሐልፈት እትኔንመ ዲብ ክልኤ ሰፊነት ህጁም ጋብእ ክም ዐለ ሸርሐ። እሊ፣ ውዛረት ድፋዕ አሜሪካ ትብሉ ለህሌት ምን መባደረት ዐለም፣ እስወን ድወል ክምሰል ሸምል ምንመ ኢወደሐት፣ ምስል አሜሪካ ለኢልትፋሀማ ብዕዳት ድወል፣ ድድ ናይ እለ ናይ አሜሪካ መባደረት ብዕደት ኸጥወት እግል ኢልንሰአ ወለመንጠቀት ስራዕ ድወል ዐለም እግል ኢትግባእ ፈርህት ህሌት። እብ ሰበብላ ትትርኤ ለህሌት ዛሂረት እቅትጣፍ ወህጁም እብሊ ኸጥ እሊ ለልትሐረከ ስፍን እንዴ ናቅሰ መጽአ ሰበት ህለየ፣ ለዝያድ 60 ምን ምእት ሐረከት ትጃረት ለትገብእ ዲቡ ከጥ እት መደት ሐጫር እለ ዛሂረት እለ ርኢት እቱ ሰበት ህሌት፣ መሳልሐን ትምቱም ለሀላ ድቁባት ድወል፣ እግል እለ መንጠቀት እት ሐዳስ መርሐለት አምን ወመራቀበት እግል ለአትያ ክምሰል ቀድራ መሐልሊን እንዴ ሸርሖ ጻንሓም ቶም። ከጥ ጅኑብ በሕር አልአሕመር እት ብቆት ክሩይ ሰበት ሀለ፣ እብ እቅትሳድ ወዐስከርየት ለደቀበየ ድወል እስክ እለ ስፍን ሐርብ እንዴ አተያ ልዳለያ ክም ህለያ ወአምን በሕር አልአሕመር እት ሐዳስ መርሐለት እግል ኢሊእቴ ልትፈራህ ክም ዐለ ቀደም እለ ሕቡራም ዐልነ። ውጁድ ናይ ከረ አሜሪካ፣ ፈረንሳ፣ ቻይና ወብዕዳት ድቁባት ድወል እትለ መንጠቀት ምን ወቅት እት ወቅት እንዴ ዘይድ መጽእ ክም ዐለ፣ ሐረከት ተጃረት ወቀዋዕድ ዐስከርየት እንዴ አሰሰያ ሀለዮተን ለአክድ ክም ዐለያ ወአዜ ህዬ ዝያድ ምስል እሊ ልትርኤ ለሀላ አሕዳስ ዝያድ ውጁደን እግል ለአክዳ ክም ቀድራ እንዴ ልትሐበር ጻንሕ ቱ። መሓግዝ ወመሻክል ናይላ ጅቡቲ ዲብ መዐስከር ላጅኢን ለነብሮ ለህለው ኤሪትርይን ላጅኢን ሕሉል እንዴ ኢረክብ፣ እት ሰደት ገይስ ክም ሀላ ዔማታት ሐበረው። እብ ፍንቲት፣ እት መዐስከር ዐሊ ሐድሐ ለህለው ዝያድ 200 ኤረትርይን ላጅኢን፣ ክብድት መንበረት እንዴ ለሓልፎ ምን ሐረከት ምኑዓም ክም ህለው ዔማታት እንዴ ለሐብሮ ጻንሓም ቶም። እተ መዐስከር እግል ዝያድ 8 ሰነት ክብድት መንበረት ለሓልፎ ለህለው ክምሰል ለሓልፎ ለህለው ክም ለሸኩ ኤረትርይን ላጅኢን፣ መስኡልየት ደሐኖም ለትረፌዕ ጀሀት እንዴ ሐግለው፣ እት ደማን ለቡ አማክን እግል ልግአዞ ቃድራም ክም ይህለው ወዲብ ጅቡቲ መናበረቶም እግል ኢልሳይሮ ሕርየት ሐረከት ክምሰል ከልአው ሸኩ። መፈወድየት ላጅኢን መነዘመት ምጅልስ ቅራን መሻክል ወመሓግዝ ናይለ ላጅኢን ሕሉል እግል ልርከብ ምና ለትጠለብ ትወዴ ክም ይህሌት፣ ሰብ ስልጠት ጅቡቲመ እግለ ላጅኢን ምን ክም መሳድር ሰዳይት ዐለም ሰበት ልርእዎም፣ ምን ጅቡቲ እስክ ብዕድ ድወል እግል ልሳፍሮ ለገብእ ጅህድ እግል ለሐባሉኩ ልትረአው። ምነ ላጅኢን እንዴ ሸኬ ወለሐብር ለትረከበ ህዬ፣ እብ አንፋር አምን ወመኻበራት ሕኩመት ጅቡቲ እንዴ ትቀጠፈ ምክራዩ ክምሰል ትትቀዌ ልትሀደገ። እት ዓሲመት ናይለ ደውለት ወዲብ ብዕድ መናጥቅ እት ሰለስ መዐስከር ላጅኢን ለህለው ኤረትርይን ሕድ ለመስል መሻክል ወመሓግዝ ክምሰል ቦም፣ ወዲብ ጅቡቲ እት አርበዕ መዐስከር ላጅኢን ዝያድ 950 ኤረትርይን ላጅኢን ክም ህለው፣ ተቃሪር መፈወድየት ላጅኢን መነዘመት ምጅልስ ቅራን ለሐብር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።